ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་བརྩོན་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནང་ཚོགས་པ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ན་ཀའོ། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་སོ། དོན་ཚན་གསུམ་ཡོད་མཁན་ནི་ནང་ནས་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་སྐབས། དེ་འོག་ལ་ཡང་ད་མདོར་བསྡུས་ཏེ་བཤད་པ་དང་རྒྱས་པར་བཤད་པ་གཉིས་ཡོད་མཁན་ནི་ནང་ནས་མདོར་བསྡུས་ཏེ་བཤད་པ་བོ་ཞུ་ཚར་ཏེ་རྒྱས་པར་བཤད་པའི་སྐབས་ནས་དེ་ནི་ག་ཟུག་ང་དང་བློ་ཆོས་སུ་འགྲོ་བ། ཆོས་ལམ་དུ་འགྲོ་བ། ལམ་འཁྲུལ་བ་སེལ་བ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུངས་སོ། དོན་ཚན་བཞི་ཡོད་མཁན་ནི་ནང་ནས་ད་ང་དང་བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས་གསུངས་སོ་ཡོད་མཁན་ནི་དོན་ཚན་གཉིས་པོ་ཞུ་ཚར་ཏེ། ད་ལམ་འཁྲུལ་བ་སེལ་བ་ཞུ་མཁན་པའི་ནང་ནས་ཞུ་ཅེས་ཡིན་ནོག། སྐྱོད་པ་ས་ནས་ད་ག་ཟུག་ང་དང་ཡིན་འཁོར་བའི་སྡུག་བསྔལ་ཚང་མ་མཐོང་སྟེ་ཧ་གོ་སྟེ་དེ་བའི་ཁ་ནས་འཁོར་བ་ནས་ད་ཐར་ཏེ་མ་ནེ་མ་ནེ་འགྲིག་ཅེས་མི་རུག་བསམ་མཁན་ནི་ཐུགས་བསམ་ནང་འབྲེལ་ཏེ། ད་ང་དང་ཆོས་སྒྲུབ་པ་ཉམས་ལེན་འགྲིག་མཛད་ད་ཡོད་ན་ཡང་། དེ་ནི་ག་ཟུག་ང་དང་ད་ལམ་མི་ཚིར་ཀ་ནང་བཞིན་ཅིག་ཆ་མ་ཐུབ་ན། དེ་ནི་ག་ཟུག་ང་དང་ཉན་ཐོས་སི་ལམ་རང་སངས་རྒྱས་སི་ལམ། དེ་ན་གཙོ་བོ་ང་དང་མ་ངེས་པའི་ལམ་ཟེར་ར་ཚོགས་དེ་ནི་ཡང་ག་ནས་ག་རུ་ལམ་ཅིག་ག་ང་དང་སོང་དང་ཅེས་སི་འཇིགས་པ་ཡོད་དེ་ནོག། དེ་སོང་པ་ས་ནས་ད་ག་ཟུག་འཁོར་བ་ནས་ཐར་དགོས་ཤེས་འདུག་བསམ་མཁན་ནི་བསམ་པ་གཅིག་པོ་ཞིག་གི་ཁ་ནས་ཆོས་སྒྲུབ་དང་ཅེས་ནང་མེན་པ་དེ་ནི་ག་ཟུག་ང་དང་གཙོ་བོ་སྒྲུབ་བྱ་ཅན་ནི་ཆོས་པོ་ཁྱེར་ཏེ་ན་ལམ་མི་ཚིར་རིམ་པ་ལྟ་ན་མཛད་མཁན་ཅིག་ནང་བཞིན་མ་ནོར་ར་དེ་ནི་ང་དང་མ་འཁྲུལ་ལ་ཉམས་ལེན་མཛད་དགོས་ས་ནོག་གསུང་བ་མཛད་མཁན་མེན་ཀྱག། ད་དེ་ཙོགས་སེ་ཉམས་ལེན་མཛད་ཅེས་སི་ཕིའ་ཅི་དགོས་ས་ནོག་ཞུ་ན་མཉམ་པོ། འོ་ད་དེ་ནི་ང་དང་ལམ་མི་འཁྲུལ་བ་ཚང་མ་དེ་ནི་ང་དང་སེལ་ཅེས་སི་ཕིའ། བྱམས་པའི་སེམས་སྙིང་རྗེ་དེ་ན་གཙོ་བོ་དེ་ནི་བྱང་ཆུབ་ཀྱི་སེམས་འོ་དེ་ཚང་ཀའི་ཁ་ནས་དེ་ནི་ག་ཟུག་ང་དང་ཉན་ཐོས་དང་རང་སངས་རྒྱས་སི་ལམ་མི་ཁ་མི་འགྲུལ་ཅེས་སི་དེ་ནི་ང་དང་བསམ་བློ་འཁོར་རེད་གསུངས་པ་ས་ནས་དེ་ཟུག་ཞིག་ལམ་ནས་ད་ང་དང་ཆོས་སྒྲུབ་པ་ཉམས་ལེན་པོ་མཛད་དགོས་ས་ནོག་གསུང་བ་མཛད་ཀྱག་ཧ་ལ་ལེ། གསུངས་པ་ས་ནས་ད་སྤྱི་ཡོངས་ནས་ཁྱེར་ཏེ་ན་དེ་ནི་ཉན་ཐོས་སི་ལམ་ནང་རང་སངས་རྒྱས་སི་ལམ་ནང་ང་དང་མ་འདྲ་དང་ཅེས་མེན་ནོག། ཀའོ་ཡིན་ན་ཡང་ཚིར་ཀ་ནང་བཞིན་ཅིག་ཆ་ན་མཉམ་པོ་དེ་ནི་ཉན་ཐོས་དང་རང་སངས་རྒྱས་སི་ལམ་མི་སང་དེ་ནི་ང་དང་དེ་བའི་ཁ་མགོ་འཁོར་ཏེ་དེ་ནི་དེ་ནང་ནའང་དེ་ནི་ང་དང་ཐར་པའི་དེ་ནི་གོ་འཕང་ཐོབ་སྟེ་ཡང་མེན་ན་དེ་ནི་དགྲ་བཅོམ་པའི་གོ་འཕང་ཐོབ་སྟེ་དེ་ནི་དེ་འགོག་པའི་ཏིང་ངེ་འཛིན་ནི་བདེ་བ་ལ་ཆགས་ཏེ་མ་ནེ་མ་འདུག་ག། དེ་ནི་ག་ཟུག་ང་དང་ཚིར་རིམ་པ་ཞིག་བཅོས་ཏེ་བྱམས་པ་ནང་སྙིང་རྗེ་བྱང་ཆུབ་པའི་སེམས་མི་རང་བློར་སྦྱོངས་ཏེ་དེ་ནི་དེ་བའི་ཁ་ནས་ཚིར་ཀ་ནང་བཞིན་ཅིག་ཆ་ཐུབ་དགོས་ཤེས་པོ་ཁག་ཆེན་མོ་ནོག་ཟེར་ཏེ་དེ་བོ་གསུང་བ་མཛད་དེ་ཀྱག་ཧ་ལ་ལེ། ད་སྐྱོད་པ་སང་དེ་ན་གཙོ་བོ་ང་དང་ཉན་ཐོས་དང་རང་སངས་རྒྱས་ཙོགས་ཤིག་གི་དེ་ནི་ལམ་ནས་ཆ་ཡོད་ན་ཡང་། དེ་ནི་དེ་དག་ཀྱང་འཚང་རྒྱ་བར་བྱེད་པ་ལ་འདོད། བྱང་ཆུབ་མཆོག་ཏུ་སེམས་བསྐྱེད་དགོས་ཏེ། ད་ཁོང་ནང་ཁྱེར་ཏེ་ན་སངས་རྒྱ་ཅེས་སི་ཕིའ་ཀའོ་ང་དང་ བྱང་ཆུབ་པའི་སེམས་ཡང་ན་རིན་པོ་ཆེ་རྒྱུད་ལ་སྐྱེས་ཏེ་དེ་ནི་ཉམས་ལེན་ནི་ཚིར་ཀ་ནང་བཞིན་ཅིག་ཡོང་དགོས་ཤེས་ཅན་ཅིག་ཡོད་དེ་ནོག་གསུངས་ཏེ། ད་དེ་བོ་ག་ཟུག་ཅིག་ཡིན་ནོག་ཞུ་ན་མཉམ་པོ་རྒྱུད་ལས། ཇི་ལྟར་དུས་གསུམ་མགོན་པོ་རྣམས། བྱང་ཆུབ་ཏུ་ནི་ངེས་མཛད་པ། བྱང་ཆུབ་སེམས་ནི་བླ་ན་མེད། དམ་པ་བདག་གིས་བསྐྱེད་པར་བགྱི། གསུངས་སོ། ད་ཡུ་ང་དང་ཡིན། ད་གསུང་ཆོས་ནམ་ཅིག་ང་དང་ཞུ་བ་འགྲོ་དེ་བའི་གནས་སྐབས་ལ་བྱང་ཆུབ་སེམས་དཔའི་སྡོམ་པ་ཞུ་བ་ནོག་ལེ། འོ་ད་དེ་བའི་གནས་སྐབས་ལ་ང་དང་ཚང་མས་བྱར་དུ་མཛད་བཅུག་པ་ནོག། ཡང་ན་ང་དང་ཚང་མ་ལད་མོ་བཅུག་བཅུག་ཅེས་བྱས་ནས་སྡོམ་པ་འོང་མང་ཆེ་རུ་གོ་ཨི་གུན་ནི་ན་སྡོམ་པ་སལ་ཁན་ནི་ཆོ་ག་འོང་ནི་ན་ཡོང་ནོག་ཁ་ལ་ལེ། ད་དོན་དག་པོ་ཅི་ཡིན་ཀྱག་ཞུ་ན་ཇི་ལྟར་དུས་གསུམ་མགོན་པོ་རྣམས་ཟེར་ད་ང་དང་དཔེ་བླངས་ཏེ་ཞུ་ན་ཀའོ་དུས་གསུམ་མི་དེ་ནི་སངས་རྒྱས་ཡང་ན་ང་དང་དུས་གསུམ་མི་ནང་དེ་ནི་བྱང་ཆུབ་སེམས་དཔའི་ལམ་མི་རིམ་པ་ཉམས་ལེན་ནི་ན་ཚ་མཐོན་པོ་ན་དེ་ནི་རང་གི་སེམས་སི་ཁ་ཡོད་མཁན་ནི་སྒྲིབ་པ་ཚང་མ་སྦྱོང་ཅེས་སི་ཉམས་ལེན་མཛད་མཁན་སུ་དང་སུ་ཞིག་ཡིན་ནའང་། དེ་ཚང་མ་དེ་ནི་བྱང་ཆུབ་ཏུ་ནི་ངེས་མཛད་པ་གསུངས་སོ། དེ་ནི་ད་གཙོ་བོ་དེ་ཚོ་ང་དང་བྱང་ཆུབ་པའི་སེམས་རིན་པོ་ཆེ་རྒྱུད་ལ་སྐྱེས་ཏེ་དེ་བའི་ཁ་ནས་དེ་ནི་ང་དང་རང་གི་སེམས་སི་རང་བཞིན་ལ་ཡོད་མཁན་ནི་སངས་རྒྱས་པོ་དེ་ནི་འོད་གསལ་ཞིང་དྲི་མ་མེད་པ་བོ་ཡིན་ནོག། ད་དེ་བོ་ཁྱེད་ན་གསལ་པོ་ཅོས་སེ་ཆ་ཐུབ་པ་ཡོད་ཀྱག། འོ་ད་དེ་ནི་དེ་སོང་པ་ས་ནི་དག་ས་ང་དང་སྐྱོབ་པ་རིན་པོ་ཆེ་དགོངས་གཅིག་གི་ནང་བྱང་ཆུབ་སེམས་དཔའི་རང་གཟུགས་སངས་རྒྱས་ཡིན་ཟེར་ཏེ་གསུངས་འདུག་པ། ད་བདེན་པའི་ང་དང་བྱང་ཆུབ་པའི་སེམས་ཁོ་རང་རང་ཡིན། དེ་ནི་རང་བཞིན་པོ་ཁོ་རང་དེ་བོ་ལ་ང་དང་བློ་མང་པོ་སྦྱོངས་ཏེ་ཆ་ན་མཉམ་པོ་དེ་ནི་རང་བཞིན་ལ་ཡོད་མཁན་ནི་སངས་རྒྱས་པོ་ཁོ་རང་དེ་ན་རང་ནས་འཁྲུངས་ཐུབ་པ་ནོག་གསུངས་ཏེ་ཡིན་ཀྱག་ཧ་ལ་ལེ། འོ་དེ་སོང་པ་ས་ནི་ད་དེ་ཙོགས་སེ་བྱང་ཆུབ་པའི་སེམས་ནི་བླ་ན་མེད་གོང་ན་མེད་པ། འོ་ད་དེ་ནི་ག་བོ་ཁྱེད་ན་དེ་བས་སང་ཚ་ལྷག་པའི་དེ་ནི་ང་དང་ཡོན་ཏན་འབྱུང་ཅེས་ཅན་ཅིག་ཡང་ཅང་གང་མེད་དེ་ཡིན་པ། དམ་པ་བདག་གིས་བསྐྱེད་པར་བགྱི། དེ་ཟུག་ཡིན་མཁན་པའི་བྱས་ཏེ། ད་དེ་ཙོགས་སེ་བྱང་ཆུབ་པའི་སེམས་མི་ཉམས་ལེན་གུན། ག་ཟུག་ང་དང་ད་བྱང་ཆུབ་སེམས་དཔའི་སྡོམ་པ་ནང་རགས་ཏེ་དེ་ནི་ངས་ད་བྱང་ཆུབ་པའི་སེམས་རྒྱུད་ལ་དེ་ནི་མ་ཉམས་པར་སྲུངས་ཏེ་དེ་ཉམས་ལེན་ནི་ཚེར་ཀ་ནང་བཞིན་ནི་རྒྱུན་སྐྱོངས་ཏེ་དེ་ནི་ངས་ད་བྱང་ཆུབ་སེམས་དཔའི་ཉམས་ལེན་པོ་མཛད་དེ་ཡིན་ཟེར་ཏེ་དེ་བོ་ཡིན་ཀྱག་ཧ་ལ་ལེ། སོང་པ་སང་ད་དེ་བོའང་བཞེས་པ་དང་། རྒྱལ་བའི་ཡུམ་སྡུད་པ་ལས། བྱང་ཆུབ་སེམས་མེད་རྒྱལ་འབྱུང་འཇིག་རྟེན་ཡོད་མེད་ན། འབྲས་བུ་བརྒྱ་བྱིན་ཚངས་པ་ཉན་ཐོས་ག་ལ་འབྱུང་ཟེར་ཏེ་ད་ག་ཟུག་གི་དེ་ཙོགས་སེ་བྱང་ཆུབ་པའི་སེམས་རིན་པོ་ཆེ་བོ་ང་དང་རྒྱུད་ལ་སྐྱེས་ཏེ་ཉམས་ལེན་ཅིག་མཛད་ཐུབ་པ་མེད་ན། འོ་ད་དེ་ནི་ང་དང་ཨི་འཇིག་རྟེན་ན་དེ་ནི་སངས་རྒྱས་ཕེབས་ཏེ་ཡིན་འགྲོ། ཡ་དེ་ན་ཙོགས་དེ་ནི་བྱང་ཆུབ་སེམས་དཔའི་རིགས་ཅན་ཡིན་འགྲོ། དེ་ན་ཙོགས་ང་དང་མཐོ་རིས་སི་ལུས་རྟེན་ཕུན་སུམ་ཚོགས་པ་ཞིག་ལྷ་ཡི་ལུས་རྟེན་མིའི་ལུས་རྟེན་ཅིག་ཐོབ་ཅེས་ཡིན་ན་ཡང་དེ་ནི་དེ་བོའང་གཙོ་བོ་བྱང་ཆུབ་པའི་སེམས་ལ་བརྟེན་ཏེ་དེ་ནི་ང་དང་འབྱུང་སྟེ་ནོག་མེད་ནི་གཞན་ཐོབ་ཅེས་ལ་མ་ཁག་པོ་ཡིན་ཀྱག་ཟེར་ཏེ་གསུངས་ཟིན་ཀྱག་ཧ་ལ་ལེ། ཞེས་གསུངས་ཏེ། བྱང་ཆུབ་ཀྱི་སེམས་མེད་ན་སངས་རྒྱས་འཇིག་རྟེན་དུ་མི་འབྱུང་གསུངས་ཏེ་འདུག་པ། ད་བདེན་པའི་ང་དང་བྱང་ཆུབ་པའི་སེམས་རིན་པོ་ཆེ་ཞིག་རྒྱུད་ལ་འཁྲུངས་ཏེ་མེད་ན་འོ་ད་ང་དང་འཇིག་རྟེན་ནི་ཁ་དེ་ནི་སངས་རྒྱས་ཟེར་མཁན་ཅིག་ཡང་ཕེབས་ཐུབ་ཅེས་མེད་ཀྱག། དེ་ནི་སངས་རྒྱས་པའང་ཁྱེད་ན་བྱང་ཆུབ་པའི་སེམས་ལ་བརྟེན་ཏེ་དེ་ནི་ང་དང་འབྱུང་སྟེ་ནོག་གསུངས་འདུག་པ། དེ་ནས་དེ་མ་བྱུང་ན་ལེགས་པར་གསུངས་པའི་ཆོས་ཡང་མི་འབྱུང་གསུངས་སོ། དེ་ནས་བདེན་པའི་དེ་ནས་ང་དང་སངས་རྒྱས་འཇིག་རྟེན་ཁ་བྱོན་ཏེ་མེད་ན་ཕེབས་ཐུབ་སྟེ་མེད་པས་ན་དེ་ནས་ང་དང་འཇིག་རྟེན་ནི་ཁ་སངས་རྒྱས་སི་གསུངས་ས་ཡོད་མཁན་ནི་དམ་པའི་ཆོས་སྤོང་གི་དེ་ནས་ང་དང་ཡོང་ཅེས་སི་ཁོ་རང་མ་ནི་མེད་དེ་ནོག་གསུངས་ཏེ། དེ་མ་བྱུང་ན་ལེགས་པར་སྤྱོད་པ་མི་ཡོང་ཟེར། དེ་ནས་གལ་ཏེ་སངས་རྒྱས་སི་གསུངས་ས་ཡོད་མཁན་ནི་དམ་པའི་ཆོས་སྤོང་ང་དང་འབྱུང་ཐུབ་པ་མེད་ན། དེ་ནས་ང་དང་རྒྱལ་མཐུ་དཀའ་བོ་ཡིན་ཟེར་མཁན་ནང་། འོ་ད་དེ་ནས་ང་དང་ལག་ལེན་ནི་ཁ་ཁྱོང་དགོས་ཤེས་ཅན་པོ་དཀའ་བོ་ཡིན། དེ་ནས་ལག་ལེན་ནི་ཁ་མ་ནི་མ་ཁྱོང་ང་དང་འཕང་དགོས་ཤེས་ཅན་པོ་དཀའ་བོ་ཡིན། དེ་ནས་དེ་ཙོགས་སི་རྒྱལ་མཐུ་ཡི་ཁྱད་ང་དང་འཕེལ་ཐུབ་ཅེས་ཅན་པོ་ཁོ་རང་མ་ནི་མེད་དེ་ནོག། དེ་མ་བྱུང་ན་བརྒྱ་བྱིན་ལ་སོགས་པའི་མངོན་མཐོ་དང་ཉན་ཐོས་ལ་སོགས་པའི་ངེས་ལེགས་མི་འབྱུང་བའི་ཕྱིར་གསུངས་ཏེ་འདུག་པ་ལེ། ད་དེ་ཟུག་གི་ང་དང་རྒྱལ་མཐུ་ཡི་ཁྱད་ཅིག་འཕེལ་ཏེ་དེ་བའི་ཁ་ནས་ང་དང་ལས་བཟང་ངན་ཅིག་རྒྱལ་ལ་ཅིག་དེ་ན་ན་བཟང་པོ་རིགས་པོ་ཚང་མ་ཀ་བོ་བསགས་ཅེས་ཆ་མེད་ན་དེ་ནས་ལྷའི་དབང་པོ་བརྒྱ་བྱིན། ད་དག་ས་ང་དང་གནས་སྐབས་ མཐོ་རིས་བདེ་བ་ཐོབ་ཅེས་ཙོགས་ཤིག་ནང་། དེ་ནས་ང་དང་མཐར་ཐུག་མངོན་མཐོ་དང་ཉན་ཐོས་ལ་སོགས་པ་གསུངས་འདུག་ད་གནས་སྐབས་མཐོ་རིས་མངོན་མཐོའི་ལྷ་མིའི་གོ་འཕང་ཐོབ་ཅེས་དང་། དེ་ནས་དེ་ན་ཙོགས་ཉན་ཐོས་ལ་སོགས་པ་ཟེར་ཏེ་དེ་ནས་ཉན་ཐོས་རང་སངས་རྒྱས། འོ་ད་དེ་ཙོགས་སི་འབྲས་བུ་ཐོབ་ཅེས་དང་། མ་ཚད་པའི་ངེས་ལེགས་སངས་རྒྱས་ཀྱི་གོ་འཕང་རིན་པོ་ཆེ་དེ་ནས་ང་དང་འབྱུང་ཐུབ་ཅེས་ཁོ་རང་མ་ནས་མེད་དེ་ནོག། དེ་ཟུག་ཡིན་མཁན་པའི་ཆ་སེ་ཨི་ཚང་མ་ཅི་ཡ་རག་ལས་ཏེ་ཡོད་དེ་ནོག་ཞུ་ན་བྱང་ཆུབ་པའི་སེམས་རིན་པོ་ཆེ་ཡ་རག་ལས་ཏེ་ཡོད་དེ་ནོག་གསུངས་པ་ཟེར་དང་འདུག་ལེ། བྲམ་ཟེ་ཆེན་པོའི་ཞལ་སྔ་ནས་གསུངས་སོ། ད་ཡི་བོ་ཁྱེར་ཏེ་ན་བྲམ་ཟེ་ས་ར་ཧ་གསུངས་སོ་ཡོད་མཁན་ན་ཁོང་ངི་དེ་ནི་ཀ་ཟུག་སྙིང་རྗེ་དང་བྲལ་སྟོང་པ་ཉིད་ཞུགས་གང་། དེ་ནི་ལམ་མཆོག་རྙེད་པ་མ་ཡིན་ནོ་གསུངས་སོ་འདུག་ད་ང་དང་བྱང་ཆུབ་པའི་སེམས་རིན་པོ་ཆེ་དེ་ནས་སྦྱོང་ཅེས་སི་ཉམས་ལེན་ནི་ཚིར་ཁ་བོ་ནི་ཁ་གོ་མ་སྙིང་རྗེ་དེ་ནས་ང་དང་རྒྱ་ལ་ཞིག་སྐྱེ་དགོས་ས་ཡོད་ནོག་པ། དེ་ནས་དེ་ཙོགས་སི་སྙིང་རྗེ་མ་ནས་མེད་མཁན་ཅིག་ཡིན་ན། དེ་ནས་ཁ་བོ་ཁྱེར་ཏེ་ན་སྟོང་པ་ཉིད་རྐྱང་པ་ཞིག་གི་ཁ་ནས་ད་ང་དང་ཉམས་ལེན་ཅིག་བཅོན། དེ་ནས་དེ་ཚོ་ང་དང་སྟོང་ཉིད་རྐྱང་རྐྱང་སྒོམ་སེ་བཅོན་ཟེར་ན། དེ་ནས་དེ་བའང་ལམ་ཚང་མའི་སང་རྒྱ་ལ་རིག་པོ་ཁ་ནས་ཆ་མ་ཐུབ་པ་ཡིན་ནོག། གསུངས་པ་ས་ནི་སྟོང་པ་ཉིད་པོ་སྒོམ་མི་ཉམས་ལེན་མཛད་ཁ་ཁྱོང་ཉན་ན་ཡོད་ན་ཡང་མཉམ་པོ་དེ་ནི་སྙིང་རྗེ་ནང་འབྲེལ་ཁ་ནས་སྟོང་ཉིད་ཅིག་ཁྱོང་དགོས་ས་རྒྱག། དེ་ནི་སྙིང་རྗེ་སྒོམ་ཉམས་ལེན་ཅིག་ཁྱོང་རྒྱ་ལ་ཐུབ་པ་ཡོད་ན་ཡང་དེ་སྙིང་རྗེ་བའང་དེ་ང་དང་བདེན་པའི་ཁོ་རང་མ་གྲུབ་ཁ་ནས་ཀ་བོ་སྟོང་པ་ཉིད་དང་འབྲེལ་ཡོད་ཁ་ནས་ད་སྙིང་རྗེ་ཅིག་གི་ཉམས་ལེན་མཛད་དགོས་ས་རྒྱག་གསུངས་སོ། ད་ཡི་བའི་ཁ་ནས་གཙོ་བོ་དེ་ནས་སྟོང་ཉིད་སྙིང་རྗེ་སྙིང་པོ་ཅན་གསུངས་སེ་ཡོད་མཁན་པོ་ཧ་ལམ་ཡིན་ཅེ་འདུག། དེ་གསུངས་པ་སང་ད་དེ་ཙོགས་སེ་བྱང་ཆུབ་པའི་སེམས་ནང་སྟོང་པ་ཉིད། དེ་ནས་བྱང་ཀ་བོ་སྙིང་རྗེ་ནང་སྟོང་པ་ཉིད། དེ་ནས་དེ་ཟུག་བ་འབྲེལ་ཡོད་མཁན་ཅིག་དེ་ནས་ང་དང་ཉམས་ལེན་ནི་ཚིར་ཁ་བོ་ནས་ཁ་ཁྱོང་དགོས་ས་རྒྱག། ཞེས་གསུངས་པ་ལས་ལམ་གྱི་འཁྲུལ་བ་སེལ་བ་ལ་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་སྒོམ་དགོས་ཏེ་གསུངས་སོ་ལེ། འོ་ད་དེ་ཟུག་ཡིན་མཁན་པའི་ཆ་སེ་ད་མདོ་ཡི་ནང་ནས་ཡིན་འགྲོ་རྒྱུད་དེ་ནང་ནས་ཡིན་འགྲོ་དེ་ནས་དེ་ཙོགས་སེ་ང་དང་གསུངས་སེ་ཡོད་མཁན་ནང་བཞིན་ཅིག་བཅོས་ཏེ། དེ་ནས་ང་དང་ལམ་འཁྲུལ་བ་སེལ་ཅེས་སི་ཕི་ཡ་ཅི་དགོས་ས་ནོག་ཞུ་ན། ཉན་ཐོས་དང་རང་སངས་རྒྱས་སི་ལམ་མི་ཁ་སོང་སྟེ་ང་དང་ནོར་རེ་མ་ནས་མ་ཆ་འཁྲུལ་ཏེ་མ་ནས་མ་ཆ། བྱམས་པ་དང་སྙིང་རྗེ་བྱང་ཆུབ་པའི་སེམས་ཅིག་སྒོམ་དགོས་ས་ནོག་གསུངས་པ་མཛད་དེ་ཀྱང་ཧ་ལ་ལེ། ད་དེ་ཡང་བྱང་ཆུབ་ཀྱི་སེམས་དེ་སྙིང་རྗེ་ལས་སྐྱེས་གསུངས་སེ། ད་བྱང་ཆུབ་པའི་སེམས་ཟེར་མཁན་པོ་འོ་ན་ག་ཟུག་བ་བརྟེན་ཏེ་ཡོང་ང་ནོག་ཞུ་ན། བྱང་ཆུབ་པའི་སེམས་ཟེར་མཁན་པོ་སྙིང་རྗེ་ཡི་ཉམས་ལེན་རྒྱ་ལ་བཅོས་སེ་དེ་བོ་ལ་བརྟེན་ཏེ་ཡོང་ང་ནོག་གསུངས་ཀྱང་། དེ་ནས་སྙིང་རྗེ་བྱམས་པ་ལས་སྐྱེས། དེ་ནས་སྙིང་རྗེ་ཟེར་མཁན་པོ་ག་བའི་ཁ་ནས་ཡོང་ང་ནོག་ཟེར་ན། སྙིང་རྗེའི་སེམས་སྐྱེ་ཅེས་པོ་བྱམས་པའི་སེམས་ཡོད་མཁན་པའི་ཆ་སེ་དེ་ནས་སྙིང་རྗེ་སྐྱེ་ཐུབ་བ་ནོག། དེའང་རྗེ་ཕག་མོ་གྲུ་པའི་ཞལ་ནས་གསུངས། ད་ཕག་མོ་གྲུ་པས་ཅི་གསུངས་སོ་ཀྱང་ཞུ་ན། བྱམས་པའི་ཆུ་བོ་མི་གཅོད་ཅིང་། སྙིང་རྗེའི་རྩ་བ་རབ་བརླན་ཏེ། བྱང་སེམས་ལྗོན་ཤིང་རབ་རྒྱས་ན། དོན་གཉིས་འབྲས་བུ་སྨིན་མཛད་སུ། གསུངས་སོ། དེ་ནི་ང་དང་ཡིན། དཔེར་ན། ཀའོ། འབྲས་བུ་ཕུན་སུམ་ཚོགས་པོ་ཅན་ནི། དེ་ནི། ཀའོ་ང་དང་ཤིང་། དེ་ནི་ཤིང་སྡོང་ཅིག་ཙོགས་ཤིག་ཡོད་ན། ད་དེ་ཤིང་སྡོང་འབྲས་བུ་ཕུན་སུམ་ཚོགས་པ་ཡོང་ཅེས་པོ་ལ་ཅི་དགོས་ས་ནོག་ཞུ་ན། ཁོ་བ་ཁྱེད་ལྟ་ན་གོ་མ་གོ་མ་ང་དང་ད། དེ་ནས་དེ་བོ་ལ་ང་དང་ཆུ་ཞིག་རྒྱ་ལ་ཞིག་ན་མཉམ་པོ་དེ་ནས་རློན་པ་སོང་སྟེ། དེ་བོའི་ཁ་ནས་དེ་ནས་ང་དང་འབྲས་བུ་སྨིན་ཅེས་ལ་དགོས་ས་ནོག་ཆུ་ཞིག་མ་ཚད་པའི་དེ་ཆུ་བོའི་དེ་ནས་ཤིང་སྡོང་ངི་རྩ་བ་བོ་ཁྱེད་ལྟ་ན་རློན་པ་ཅོ་ཚར་བའི་སྟེང་ནས་དེ་ནས་དེ་བོ་ལ་ང་དང་ལྗོན་ཤིང་རྒྱ་ལ་སྐྱེས་ཏེ་དེ་བོའི་ཁ་ནས་འབྲས་བུ་རྒྱ་ལ་ཡོང་ཐུབ་བ་ནོག། འོ་ན་ཙོགས་ལ་ད་ང་དང་བྱམས་པའི་སེམས་པོ་ཅི་ནོག་ཞུ་ན་མཉམ་པོ་དེ་ནས་ཆུ་དེ་ནས་ང་དང་རྒྱུན་མ་ནས་མ་ཆད་མཁན་ཙོགས་ཤིག་བྱམས་པའི་སེམས་རྒྱ་ལ་ཞིག་ང་དང་ཡོང་དགོས་ས་ཀྱག། དེ་ནས་དེ་ཙོགས་སི་ཆུ་བོའི་རྒྱུན་མ་ཆད་ད་ཡོང་ན་མཉམ་པོ་དེ་ནས་སྙིང་རྗེའི་སེམས་ཀའོ་དེ་ནས་ང་དང་ཤིང་སྡོང་ངི་རྩ་བ་རློན་པ་གྱུར་ཐུབ་པས། དེ་ཙོགས་སི་དེ་ནས་སྙིང་རྗེའི་སེམས་པོ་ཁྱེད་ལྟ་ན་ཆུ་ལ་བརྟེན་ཏེ་ཤིང་སྡོང་ངི་རྩ་བ་རློན་པ་གྱུར་ར་ཙོགས་པ་བྱམས་པའི་ཉམས་ལེན་ལ་བརྟེན་ཏེ་སྙིང་རྗེའི་སེམས་པོ་སྐྱེ་ཐུབ་པས་གསུངས་སེ་ཀྱག་ཧ་ལ་ལེ། ད་དེ་ཙོགས་སེ་བྱམས་པ་ནང་སྙིང་རྗེ་ལ་བརྟེན་ཏེ་དེ་ནས་དེ་བས་སང་སྙིང་རྗེ་ལ་བརྟེན་ཏེ་དེ་ནས་བྱང་ཆུབ་སེམས་དཔའི་ཀའོ་ཁྱེད་ལྟ་ན་རློན་པ་སོང་སེ་དེ་བས་ཁ་ནས་དེ་ནས་ང་དང་ཀའོ་ཀུ་ལེ་ཀུ་ལེ་དེ་ནས་ང་དང་ལྗོན་ཤིང་ཀུན་ཚང་མ་ཁ་ལོ་མ་ཆུང་ངུ་འདི་སྐྱེས་སེ་དེ་ནས་དེ་བས་ཁ་ནས་ལོ་མ་ཆེན་མོ་ཆེན་མོ་སོང་སྟེ་དེ་ནས་ལྗོན་ཤིང་ཆེན་མོ་ཆགས་ཙོགས་པ་དེ་ནས་སྙིང་རྗེའི་སེམས་རྒྱ་ལ་ཡོད་ན་དེ་བས་ཁ་ནས་བྱང་ཆུབ་པའི་སེམས་ཉམས་ལེན་པོ་རྒྱ་ལ་ཅོས་སེ་ཁྱོང་ཐུབ་བ་ནོག། ད་དེ་ཙོགས་སེ་བྱང་ཆུབ་པའི་སེམས་ཉམས་ལེན་རྒྱལ་ལ་ཞིག་ཁྱོང་ཐུབ་པ་ཡོད་ན། དེ་ནི་དོན་གཉིས་འབྲས་བུ་སྨིན་ཚ་སོ་གསུངས་སེ་ད་ང་དང་གནས་སྐབས་དང་མཐར་ཐུག་ཚང་མའི་དོན་དག་འགྲུབ་ཐུབ་ཅེས་ཆ་ནས་དེ་ནི་ང་དང་ཀའོ་འབྲས་བུ་ཕུན་སུམ་ཚོགས་པ་ཞིག་འོ་ད་དེ་ནི་དེ་ཤིང་སྡོང་པོའི་ཁ་ནས་ཡོང་ཐུབ་པ་ནོག། དེ་ན་ཙོགས་བྱང་ཆུབ་པའི་སེམས་ཡོད་ན་དེ་ནི་གནས་སྐབས་དང་མཐར་ཐུག་ཚང་མའི་དོན་རྒྱ་ཆེན་པོ་འགྲུབ་ཐུབ་པ་ནོག། དེ་ནི་ཀ་ཟུག་བྱང་ཆུབ་པའི་སེམས་རྒྱུད་ལ་སྐྱེ་ཅེས་སི་ཕིའ་སྙིང་རྗེའི་སེམས་དགོས་ས་ནོག། སྙིང་རྗེ་རྒྱལ་ལ་སྐྱེ་ཅེས་སི་ཕིའ་འོ་ད་བྱམས་པའི་སེམས་རྒྱལ་ལ་ཞིག་དགོས་ས་ནོག་གསུངས་ཟེར་ཏེ་ནོག་ཧ་ན་ལེ། ཞེས་གསུངས། ད་དེ་ནི་དེ་ཙོགས་སེ་བྱམས་པའི་སེམས་པོ་ཀ་ཟུག་ཞིག་ཡིན་འགྲོ་ཞུ་ན། བྱམས་པ་ནི་སེམས་ཅན་བདེ་བ་དང་ལྡན་པར་འདོད་པ་ཡིན་གསུངས་སེ། ད་སེམས་ཅན་ཚང་མ་དེ་ནི་ང་དང་བདེ་བ་དང་ལྡན་པར་ཤོག་ཅིག་ཧེ་བསམ་ཁན་ནི་དེ་ནི་ང་དང་བསམ་པའོ་ཁོ་རེ་ན་དེ་ནི་དེ་ཙོགས་སེ་བསམ་པའོ་ཅི་ནོག་ཞུ་ན་བྱམས་པའི་སེམས་ཞུ་ཁན་པོ་ཡིན་ནོག་གསུངས་ཏེ། དེ་ནི་ང་དང་སྙིང་རྗེ་ནི་སྡུག་བསྔལ་དང་བྲལ་བར་འདོད་པ་ཡིན་གསུངས་ཏེ་འདུག་ལེ། ད་སྙིང་རྗེའི་སེམས་ཟེར་ཁན་པོ་ཀ་ཟུག་ཞིག་ཡིན་ནོག་ཞུ་ན། སེམས་ཅན་ཚང་མ་དེ་ནི་ཀ་ཟུག་སྡུག་བསྔལ་དང་བྲལ་བར་ཤོག་ཅིག་ཧེ་བསམ་ཁན་ནི་བསམ་པ་ཡོང་ན་དེ་ནི་དེའོ་སྙིང་རྗེའི་སེམས་ཡིན་ནོག། བྱང་ཆུབ་ཀྱི་སེམས་ནི་རྫོགས་པའི་སངས་རྒྱས་ཐོབ་པར་འདོད་པ་ཡིན་ཏེ། ད་བྱང་ཆུབ་པའི་སེམས་རིན་པོ་ཆེ་ཟེར་ཁན་པོ་ཀ་ཟུག་ཡིན་ནོག་ཟེར་ན། སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་ཐོབ་པར་ཤོག་བསམ་ཁན་ནི་བསམ་པའོ་ཡིན་ནོག། ད་དེ་འོང་ཁྱེར་ཏེ་ན་བདེན་པའི་ང་དང་བྱམས་པ་ནང་སྙིང་རྗེ་བྱང་ཆུབ་པའི་སེམས་སྒོམ་ཅེས་པོ་ལ་ད་ང་དང་ཆོས་སྒྲུབ་པ་ཉམས་ལེན་མཛད་ཁན་ཅིག་ན་དེ་ནི་རང་རང་སོ་སོའི་ཁ་འདོན་དགེ་སྦྱོར་ཅིག་ནམ་ཡིན་ནའང་མཛད་ད་ཀྱག་ཧ་ལ་ལེ། ད་དེ་མཛད་ཙ་ན་དེ་ནི་ཨི་ཙོགས་སེ་ང་དང་བྱམས་སྙིང་རྗེ་བྱང་ཆུབ་པའི་སེམས་སྐོར་ལ་ཐུགས་བསམ་སལ་ཐུབ་ན་དེ་ནི་མ་ནི་རྒྱལ་ལ་ཆ་ཀྱག། ད་དེ་འོང་ཁྱེར་ཏེ་ན་ཀ་ཟུག་ང་དང་དག་ས་རྒྱལ་སྲས་ཞི་བ་ལྷས། ནམ་མཁའི་མཐར་ཐུག་གྱུར་པ་ཇི་ཙམ་པ། སེམས་ཅན་མ་ལུས་མཐའ་ཡང་དེ་བཞིན་ཏེ། ཇི་ཙམ་ལས་དང་ཉོན་མོངས་མཐར་གྱུར་པ། བདག་གི་སྨོན་ལམ་མཐའ་ཡང་དེ་ཙམ་མོ། གསུངས་ཁན་ནང་བཞིན་ནི། ནམ་མཁའ་གར་ཁྱབ་སེམས་ཅན་གྱིས་ཁྱབ་སྟེ་ཡོད་པ། དེ་ནི་ནམ་མཁའ་ལ་མཐའ་མེད་ཁན་ཙོགས་སེམས་ཅན་ཚང་མ་ལ་མཐའ་མེད་ཁན་ཅིག་འདུག། དེ་ནི་དེ་ཙོགས་སུ་མཐའ་མ་ནི་མེད་ཁན་ནི་སེམས་ཅན་ནི་གྲངས་མ་མང་པོ་ཡོད་ཁན་ཚང་མ། དེ་ནི་ཅི་བའི་བཞག་སྟེ་ཡོངས་ཏེ་ནོག་ཟེར་ན་ལས་དང་ཉོན་མོངས་པའི་བཞག་སྟེ་ཡོངས་ཏེ་ནོག། འོ་ད་དེ་ནི་ལས་དང་ཉོན་མོངས་པ་ཡོད་ཚར་བ་ནི་ཕན་ལ་དེ་ནི་ང་དང་བདེན་པའི་རང་སེམས་ཅན་ཚང་མ་ལ་སྡུག་བསྔལ་ཅིག་ཐག་ཆད་དེ་ཡོད་དེ་ནོག། འོ་ད་དེ་སོང་པ་སང་ན་དེ་ནི་དེ་ཙོགས་སེ་སྡུག་བསྔལ་བོ་མེད་ཁན་ཆ་ཅེས་སི་ཕིའ་དེ་ནི་ང་དང་ཐུགས་བསམ་སལ་ཅེས། དེ་ནི་དེ་ཙོགས་སེ་དེ་ནི་ང་དང་སྡུག་བསྔལ་ཚང་མ་མེད་ཁན་སོང་སེ་བདེ་བའི་རྒྱུ་དང་ལྡན་ཅེས། འོ་དེ་ནི་དེ་ཚང་མ་ཁྱེར་ཏེ་ན་ངན་སོང་ནས་ཐར་ཅེས་དང་འཁོར་བ་ནས་ཐར་ཅེས་གཅིག་པུ་ཙམ་མིན་པ། འོ་ད་དེ་ནི་ང་དང་མཐར་ཐུག་བླ་ན་མེད་པ་རྫོགས་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ག་ཟུག་ལའང་ཐོབ་པར་ཤོག་བསམ་ཁན་ནི་འོ་ད་དེ་ཙོགས་སེ་ང་དང་ཐུགས་བསམ་པོ་སལ་ཐུབ་པ་ན་དེ་བའི་ཁ་ནས་དེ་ནི་ག་ཟུག་ང་དང་ཉིན་རེ་ཉིན་རེ་འཚོ་བའི་ནང་ང་རང་གི་ཁ་འདོན་དགེ་སྦྱོར་དང་མཉམ་པོ་བྱམས་སྙིང་རྗེ་བྱང་ཆུབ་པའི་སེམས་བློ་སྦྱོང་ཁན་བོའང་དེ་ན་བོ་འགྱུར་ར་ཀྱག་ཧ་ལ་ལེ། སོང་པ་སང་ན་བྱང་ཆུབ་ཀྱི་སེམས་ནི་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་འདོད་པ་ཡིན་ཏེ་གསུངས་ཏེ། ད་དེ་ནི་ང་དང་མགོན་པོ་བྱམས་པའི་མདོ་སྡེ་རྒྱན་ནི་ནང་གསུངས་ཏེ་འདུག་པ་ལེ། སེམས་ཅན་རྣམས་ལ་བརྩེ་བ་ཅན། འཕྲལ་དང་བྲལ་བའི་དགོངས་པ་ཅན། མི་འབྲལ་བ་ཡི་བསམ་པ་ཅན། ཕན་དགོངས་ཁྱོད་ལ་ཕྱག་འཚལ་ལོ། གསུངས་ཏེ་ད། དེ་བོ་གཙོ་བོ་ཅི་གསུངས་སེ་ཀྱག་ཞུ་ན་ང་དང་ཡིན། ད་དག་ས་ཚད་མེད་བཞིའི་ཉམས་ལེན་མཛད་ཅེས་པོའང་ཨི་བའི་ཁ་ནས་གསུངས་ཀྱག་ཀའོ། དེ་ནི་མགོ་མ་ང་དང་ཡིན། དེ་ནི་ག་ཟུག་བྱམས་པ་ཚད་མེད། དེ་ནི་ང་དང་ཡིན། སྙིང་རྗེ་ཚད་མེད། དེ་ནི་ང་དང་ཡིན། དགའ་བ་ཚད་མེད། བཏང་སྙོམས་ཚད་མེད་གསུངས་སེ་ད། ད་དེ་བའི་ནང་ནས་མགོ་མ་མགོ་མ་དེ་ནི་ག་ཟུག་ང་དང་སེམས་ཅན་རྣམས་ལ་བརྩེ་བ་ཅན་གསུངས་ན་མཉམ་པོ། དེ་ནི་སེམས་ཅན་ཚང་མ་དེ་ནི་ང་དང་སེམས་མའི་ནང་ནས་བརྩེ་བ་ཆེན་མོ་ཞིག་ན་མཉམ་པོ་རགས་ཏེ་ད་ག་ཟུག་ང་དང་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་གསུངས་ཁན་ཙོགས་ལ་དེ་ནི་སེམས་ཅན་ཚང་མ་དེ་ནི་ང་དང་བདེ་བ་ཡོང་ཅེས་དང་བདེ་བའི་རྒྱུ་ཞིག་ནང་དེ་ནི་ང་དང་ག་ཟུག་ལའང་ལྡན་པར་ཤོག་བསམ་ཁན་ནི་བསམ་པའོ། དེ་ནི་བྱམས་པའི་སེམས་ཞུ་ཀྱག་ཧ་ལ་ལེ། བྱམས་པ་ཚད་མེད་ཞུ་ཀྱག་ད་དེ་བོ་ལ། དེ་ནི་ང་དང་འཕྲད་པ་དང་གསུངས་འདུག། འཕྲད་དང་བྲལ་བའི་འཕྲད་དང་ཟེར་ན་མཉམ་པོ་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་གསུངས་པ་མཛད་ཁན་ནི་དེ་ནི་དེ་བས་དེ་ནི་ཀའོ་དེ་ན་མཉམ་པོ་འཕྲད་པ་དེ་ན་མཉམ་པོ་དེ་ནི་ང་དང་མ་པེ་ཡ་ཡོང་ཅེས་པོ་ལ་འཕྲད་པ་དང་ཟེར་ཏེ། ད་ བྲལ་བའི་དགོངས་པ་ཅན་གསུངས་ན་མཉམ་པོ་སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་གསུངས་ཏེ་དེ་ནི་སྙིང་རྗེ་ཚད་མེད་ཞུ་མཁན་པོ་ཡིན་ཀྱང་། ད་སྡུག་བསྔལ་མེད་པ་མ་ཚད་སྡུག་བསྔལ་རྒྱུ་བོ་ནང་དེ་ནི་མ་ནི་ཁོང་ནང་སྦས་ཏེ་ལུས་ཤིག་ཟེར་མཁན་ཙོགས་ལ། མི་འབྲལ་བ་གསུངས་སོ། མི་འབྲལ་བ་ཞུ་ན་མཉམ་པོ་སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག་གསུངས་སོ། ད་ཡུལ་ལ་དེ་ནི་དགའ་བ་ཚད་མེད་ཞུ་ཀྱང་ཧ་ལས་ལ་དགའ་བོ་ཁྱེད་དེ་ན་སྡུག་བསྔལ་བོ་མེད་མཁན་གསུངས་ཏེ། དེ་ནི་བདེ་བ་ནང་མཉམ་པོ་དེ་ནི་མ་འབྲལ་ལ་ལུས་ཤེས་པོ་འོ་ད་དེ་ཙོགས་སུ་ཐུགས་བསམ་འཁོར་ཅེས་པོ་ཡིན་ཀྱང་། འབྲལ་བའི་བསམ་པ་ཡིས། མི་འབྲལ་བ་ཡི་བསམ་པ་ཅན། ཕན་འདོགས་ཁྱོད་ལ་ཕྱག་འཚལ་ལོ་གསུངས་སོ། དེ་ནི་སེམས་ཅན་ཐམས་ཅད་དེ་ནི་ང་དང་ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ཆེན་པོ་ལ་གནས་པར་གྱུར་ཅིག་གསུངས་མཁན་ཙོགས་དེ་ནི་རང་ཕྱོགས་ལ་ཆགས་པ་དང་གཞན་ཕྱོགས་ལ་སྡང་བ་མ་ནི་མེད་མཁན། དེ་ནི་ཀ་བོ་ཁྱེད་དེ་ན་བཏང་སྙོམས་མའི་སེམས་ཆེན་པོ་ན་མཉམ་པོ་དེ་ནི་ན་ཤེས་སོ། འོ་ད་དེ་བའི་ཁ་ནི་དེ་ནི་ཚད་མེད་བཞི་ཚོ་ཉམས་ལེན་མཛད་ཅེས་པོ་གསུང་བ་མཛད་དེ་ཀྱང་ཅེས་པ་དང་གསུངས་སེ། དེ་ནི་མངོན་རྟོགས་རྒྱན་ལས་གསུངས་སོ། ད་མངོན་རྟོགས་རྒྱན་ནི་ན་ཅི་གསུངས་སོ་ཀྱང་ཞུ་ན་སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད་གསུངས་སོ། ད་ཡི་བའི་ནང་དེ་ནི་གཙོ་བོ་ད་ང་དང་སྨོན་པ་སེམས་བསྐྱེད་དེ་ད་ང་དང་ངོ་བོ་ཙོགས་པོ་དེ་ནི་དོན་དག་ཙོགས་པོ་ཡི་བའི་ཁ་ནས་ལྟ་ན་མཛད་མཁན་གྱི་ཀ་བོ་དེ་ནི་ང་དང་གཞན་དོན་དུ་རྫོགས་པའི་རྫོགས་བྱང་ཐོབ་པར་འདོད་པའི་བློ་གསུང་བ་མཛད་དེ་ནོག་ཧ་ལས། འོ་ད་དེ་ཙོགས་སེ་དེ་ང་དང་སེམས་བསྐྱེད་མཁན་པོ་ད་ཀུན་རྫོབ་པའི་སེམས་ཞུ་མཁན་པོ་ཡིན་ཀྱང་། ཅེས་གསུངས། དེ་ཡང་སེམས་ཅན་ཐམས་ཅད་མར་ཤེས་ནས་བྱམས་པ་སྐྱེ། གང་ལ་བྱམས་པ་སྐྱེ་ན་སྙིང་རྗེ་རང་ཤུགས་ཀྱིས་སྐྱེ། སྙིང་རྗེ་སྐྱེ་ན་སྡུག་བསྔལ་དང་བྲལ་བར་འདོད་པ་སྐྱེ། སྡུག་བསྔལ་ཐམས་ཅད་དང་བྲལ་བ་ཡང་དག་པར་རྫོགས་པའི་སངས་རྒྱས་མིན་པ་གཞན་མེད་པས་གསུངས་སོ། ད་ཀ་བོ་ཁྱེད་དེ་ན་སེམས་ཅན་ཐམས་ཅད་མར་ཤེས་པ་བྱམས་པ་ཟེར་ཏེ་དེ་ནི་བདེན་པའི་རང་ང་དང་བྱམས་པ་སྒོམ་ཟེར་ན་སེམས་ཅན་ཚང་མ་རང་གི་མ་མ་གྱུར་པ་མེད་པ། འོ་དེ་ནི་དེ་ཟུག་ཞིག་ང་དང་ཧ་གོ་སྟེ་དེ་བའི་ཁ་ནས་དེ་ནི་ང་དང་མ་ཚང་མ་བདེ་བ་འདི་འདོད་ཀྱི་བྱམས་པ་སྐྱེ་དགོས་ས་ནོག། གང་ལ་བྱམས་པ་སྐྱེ་ན་སྙིང་རྗེ་རང་ཤུགས་ཀྱིས་སྐྱེ་གསུངས་ན་མཉམ་པོ། ཀ་བོ་ལ་ང་དང་བྱམས་པའི་ཉམས་ལེན་ཙམ་ཞིག་རྒྱ་ལ་སེམས་ཅན་ཀུན་ལ་དམིགས་ཏེ་སྐྱེ་ཐུབ་པ་ཡོད་ན་ཡང་དེ་ཙམ་ཞིག་གིས་ངམ་ངམ་ཤུགས་ཤུགས་ཀ་བོ་སྙིང་རྗེ་ཡི་ཟེར་མཁན་པོ་རང་བཞིན་ནི་ང་དང་སྐྱེ་ཐུབ་པ་ནོག། དེ་ནི་བདེ་བ་འདི་འདོད་ཀྱི་སེམས་གཅིག་པོ་ཞིག་མིན་པ། དེ་ནི་ཁོང་ལ་སྡུག་བསྔལ་ལའང་མ་མང་པོ་འདུག། དེ་ནི་དེ་སྡུག་བསྔལ་ཚང་མ་ནང་བྲལ་བར་ཤོག་ཅིག་བསམ་མཁན་ནི་སེམས་པོ་རང་བཞིན་ནི་ཤུགས་ལ་སྐྱེ་ཐུབ་པ་ནོག། དེ་ནི་དེ་ཙོགས་སེ་སྙིང་རྗེ་ཡི་རང་བཞིན་ནི་ཤུགས་ལ་སྐྱེ་ཐུབ་ན། སྡུག་བསྔལ་དང་བྲལ་བར་འདོད་པ་ཡང་སྐྱེ་ཟེར། དེ་ནི་སྡུག་བསྔལ་བྲལ་འདོད་ཀྱི་བློ་ཞིག་ཡང་སྐྱེ་ཐུབ་པ་ནོག། སྡུག་བསྔལ་ཐམས་ཅད་དང་བྲལ་བ་ཡང་ཡང་དག་པར་རྫོགས་པའི་སངས་རྒྱས་མིན་པ་གཞན་མེད་གསུངས་ན་མཉམ་པོ། དེ་ནི་དེ་ཙོགས་སེ་སྡུག་བསྔལ་ཚང་མ་ཚར་ཚར་མཁན་པོ། སྡུག་བསྔལ་ཚང་མ་ན་མཉམ་པོ་མ་ནི་ཀ་བོ་ང་དང་མ་ནི་མྱོང་དགོས་ཤེས་མེད་མཁན་འགྱུར་མཁན་པོ་སུ་ནོག་ཟེར་ན་ཡང་དག་པར་རྫོགས་པ་ཟེར། དེ་ནི་ང་དང་སྤང་བ་ཕུན་སུམ་ཚོགས་པ་དང་རྟོགས་པ་ཕུན་སུམ་ཚོགས་པ་ཞུ་ནོག། ད་གཙོ་བོ་ང་དང་བདེན་པའི་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ། དེ་ན་ནའང་ད་ངན་སོང་དང་འཁོར་བ་ལ་གཙོ་བོ་སྐྱེ་བྱེད་དེ་རྒྱུ་ཆོ་མཁན་པོ་ལ་ཉོན་མོངས་པའི་སྒྲིབ་པ་གསུངས་སེ། དེ་ནས་ད་ང་དང་ཡིན་ཐམས་ཅད་མཁྱེན་པ་ཐོབ་པར་བྱེད་པ་ལ་གཙོ་བོ་གེགས་ཆོ་མཁན་པོ་ལ་ཤེས་བྱའི་སྒྲིབ་པ་གསུངས་སོ། འོ་ད་དེ་ཙོགས་སེ་དེ་ནས་ང་དང་ཡིན་ད་སྲིད་པ་དང་ཞི་བ། འོ་ད་དེ་ཚང་མ་ལ་དེ་ནས་སྒྲོལ་ཐུབ་ཅེས་ཆ་ནས། དེ་ནས་ཀ་བོ་ཁྱེད་དེ་ན་ལམ་ཚང་མ་རྒྱུད་ལ་བརྟེན་ཐུབ་སྟེ། དེ་ནས་དེ་བོ་བརྟེན་པ་སང་དེ་ཚང་མ་ལ་སྒྲིབ་མཁན་ནི་སྒྲིབ་པའི་རིགས་པོ་ཚང་མ་མེད་མཁན་ཆོ་ཐུབ་པའི་ཡང་དག་པར་རྫོགས་པའི་སངས་རྒྱས་ཟེར་སེ། དེ་ནས་ང་དང་མཁྱེན་པའི་ཡེ་ཤེས་གཉིས་ཀ་མངོན་དུ་གྱུར་ཐུབ་པའི། དེ་ནས་ང་དང་འོ་ད་དེ་སུ་ནོག་ཟེར་ན། དེ་ནི་སངས་རྒྱས་མིན་པ་གཞན་སུ་ཡང་མེད་གསུངས་ནོག། ད་མེད་པའི་སངས་རྒྱས་ཐོབ་པར་འདོད་པའི་བློ་སྐྱེས་ཏེ་ཟེར། དེ་ནི་དེ་ཙོགས་སེ་དེ་ནི་ང་དང་སངས་རྒྱས་ཤིག་ང་དང་ལའང་ག་ཟུག་ལའང་ཐོབ་པར་ཤོག་བསམ་མཁན་ནི་དེ་ནི་དེ་ཐོབ་འདོད་དེ་འདོད་པ་ཤུགས་ཆེན་མོ་ཞིག་གོ་མ་ང་དང་ཡོང་དགོས་ས་ནོག། ད་དེ་སྐྱོད་པ་སང་ནི་བཅོམ་ལྡན་འདས་བྱམས་པའི་ཞལ་ནས། སངས་རྒྱས་མ་གཏོགས་མྱ་ངན་འདས་པ་མེད་ཅེས་གསུངས་སོ་གསུངས་སོ། ད་ཀ་བོ་ཁྱེད་དེ་ན་དེ་ནི་ད་དེ་ཙོགས་སེ་ང་དང་ཡིན་སྒྲིབ་པའི་རིགས་ཚང་མ་སྤང་ཐུབ་མཁན་ནང་། འོ་ད་དེ་ནི་ང་དང་ཡོན་ཏན་ནི་རིགས་མངོན་དུ་གྱུར་ཐུབ་མཁན་ཡང་ན་ཡོན་ཏན་ནི་རིགས་པོ་ཚང་མ་མ་ཚང་བ་མ་ནོར་བ་མ་འཁྲུལ་བ་མེད་པ་ཞིག་དེ་ནི་ང་དང་ཡིན་ཀ་བོ་ མཁྱེན་པའི་ཡེ་ཤེས་མངོན་དུ་གྱུར་ཐུབ་མཁན་པོ་དེ་ནི་སངས་རྒྱས་ལས་ཡང་ང་དང་སུའང་མེད་དེ་ནོག། སོང་པ་སང་མྱ་ངན་ལས་འདས་པ་ཡང་སངས་རྒྱས་རང་གྱུར་ཏེ་ཡོད་དེ་ནོག་གསུངས་སེ། འོ་དེ་སྐད་པ་སང་ད་དག་ས་ཨི་ཚག་པ་དེ་ནི་ང་དང་བྱམས་པ་ནང་སྙིང་རྗེ་བྱང་ཆུབ་པའི་སེམས་མི་སྐོར་ལ་མདོར་བསྡུས་ཤིག་ཞུས་ཏེ་ཡིན། དེ་ནི་ཐོ་རེས་ན་ཡང་ཁྱེད་ང་དང་ཨི་ཁ་ནས་ཐུགས་ཏེ་ཞུ་ཐུབ་ཅེས་སི་རེ་བ་བོར་ཡིན། ཀ་ས་ཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།